ຕ່າງຈາກສະມາຄົມ ຊິຄອບສະມາຄົມວ່າບໍ່ໄດ້ໄປຮ່ວມກອງປະຊຸມຫຼວງ, ຊິໄປຮ່ວມກອງປະຊຸມອົບພະຍົບນີ້ ເພາະວ່ານານໆຈະໄດ້ເຈີ. ຊິໂທໄປບອກປະທານສະມາຄົມວ່າບໍ່ໄດ້ໄປມື້ອື່ນ. ນີ້ ຊິຕັດສິນໃຈໄປເລື່ອງຄວາມສຳຄັນໂຕນີ້. ມີພີ່ນ້ອງຫວຽດນາມ, ມີຂະເໝນ, ມີລາວ ອົບພະຍົບມາຈາກເອເຊຍໃຕ້ ຈະພົບກັນມື້ອື່ນ. ມີບຸກຄົນສຳຄັນໆ ມີນາຍຄູເກົ່າຂອງຂ້າພະເຈົ້າທີ່ໃຫ້ຂ້າພະເຈົ້າສອນຢູ່ໃນພະນັດນິຄົມນັ້ນ ຊື່ລາວມີກາລີແວັກ ເລແວັກ ລາວໄປຢູ່ພະນັດນິຄົມຫຼາຍປີເດ້. ລາວເປັນອາຈານສອນຢູ່ຫັ້ນ. ຈະໄປພໍ້ກັນມື້ອື່ນນີ້. ຜູ້ໃດເຄີຍຜ່ານໂຮງຮຽນ Sans Frontières ຂອງຝຣັ່ງເສດ ແລະ ໂຮງຮຽນ École du Québec ຜູ້ໃດເຄີຍຜ່ານຕົວນັ້ນອາດຈະຮູ້ມີກາລີແວັກຢູ່ຫັ້ນ. ມື້ອື່ນຈະໄດ້ໄປພົບລາວເນາະ. ຈະເອົາກ້ອງອັນນີ້ແຫຼະໄປຖ່າຍນີ້ນະ ທີ່ລູກຊາຍຊື້ໃຫ້ມື້ໄປນັ້ນ ໂກໂປຣນີ້ແຫຼະໄປຖ່າຍ. ບໍ່ທັນໄດ້ຊາດໄວ້ ມີມາເຕືອນສະຕິ ຊິຊາດໄວ້ກ່ອນ. ຊິເອົາໄປຖ່າຍ. ແຕ່ແກວຢູ່ນະຄອນພະນົມ, ມຸກດາຫານ, ສະກົນນະຄອນ ເຂົາຢູ່ພາຍໃຕ້ກົດໝາຍຂອງໄທຄັບ. ໃນຕອນນີ້ເຂົາຢູ່ພາຍໃຕ້ກົດໝາຍຂອງໄທຄັບ. ແຕ່ກ່ອນນັ້ນເຂົາກໍສະໜັບສະໜູນຄອມມິວນິດເໝືອນກັນນະ ທ່ານຜູ້ເງິນ. ເຂົາເອົາໂຮຈິມິນມາປັກຢູ່ນັ້ນນະ. ເຂົາສ້າງ ຢູ່ໃຕ້ກົດໝາຍຢູ່ ຫາກແຕ່ວ່າເຂົາສ້າງອະນຸສາວະລີຂອງໂຮຈິມິນຢູ່ນັ້ນເດ້. ເຂົາເຮັດໄດ້ຈັ່ງໃດເຮົາບໍ່ຮູ້. ສົມມຸດເຮົານີ້ໄປສ້າງອະນຸສາວະລີພະເຈົ້າແຜ່ນດິນລາວຢູ່ຫັ້ນໄດ້ບໍ່? ຊິໄດ້ບໍ່? ນີ້ ຕ້ອງຄິດເດີພີ່ນ້ອງເດີ ຢ່າຊິເລີນເລີເດີ. ແກວນີ້ມັນຊິຢູ່ 100 ປີ 1000 ປີ ມັນກໍຍັງເປັນແກວຢູ່ເໝືອນເດີມ. ເຖິງມັນຈະເຄົາລົບກົດໝາຍກໍຈິງ ແຕ່ນິໄສມັນກໍຍັງເປັນແກວຢູ່ເໝືອນເດີມ. ຄັນແກວພວກໂຮຈິມິນນະ ແກວພວກນີ້ບໍ່ແມ່ນແກວເສລີເດ້ ແມ່ນແກວໂຮຈິມິນເດ້. ແກວຢູ່ໃນແຖວນັ້ນ ມັນນິຍົມແກວໂຮຈິມິນເດ້. ໄປເຮືອນແຕ່ລະເຮືອນນີ້ມີຮູບໂຮຈິມິນຕິດເບິດເດ້. ເຈົ້າຕ້ອງເບິ່ງວ່າຄັນແມ່ນໂຮຈິມິນນີ້ ມັນຕ້ອງເປັນຄອມມິວນິດເດ້. ອັນນີ້ຢ່າຫຼົງເດີ. ພວກທ່ານຢ່າຫຼົງເດັດຂາດ. ແມ່ນທີ່ມັນຢູ່ມາອາເມລິກາ ຖ້າມັນເອົາໂຮຈິມິນມາລະແມ່ນອັນຕະລາຍ. ເໝືອນນະບັກລາວແດງນີ້ ຖ້າມັນມາອາເມລິກາ ມັນເອົາທຸງກາເດືອນມາໃສ່ຄືບັກນັ້ນ ໃສ່ຮ້ອນໆຢູ່ໃນອາເມລິກາ ອັນນັ້ນແຫຼະ. ອັນນັ້ນແຫຼະໂຕການມັນນະ ມັນສະແດງ ມັນທ້າທາຍນະ. ພີ່ນ້ອງຢ່າຫຼົງໃດ໋. ຢ່າຫຼົງເດັດຂາດ. ຖ້າມັນເອົາທຸງກາເດືອນມາຕິດສັກຂຶ້ນຄືໃນອາເມລິການັ້ນ ບ້ານບ່ອນຄົນບໍ່ເຫັນຫັ້ນນະ ແລ້ວເຮົາຊິຄິດວ່າມັນເປັນລາວ. ແຕ່ມັນເປັນລາວຄອມມິວນິດ ມັນມາເຜີຍແຜ່ ມັນມາທ້າທາຍເຈົ້າ. ນີ້ ຕ້ອງເບິ່ງໄດ໋ພີ່ນ້ອງ. ບໍ່ແມ່ນວ່າ ໂອ້ ເຂົາຢູ່ໃຕ້ກົດໝາຍແລ້ວ ໃຕ້ກົດໝາຍບໍ່? ເຂົາລະເມີດໂດຍຄວາມພະຍາຍາມຂອງເຂົາ. ເຂົາພະຍາຍາມເຜີຍແຜ່ລັດທິຂອງເຂົາແລ້ວຫັ້ນນະ. ຄືລາວແດງນີ້ມັນມາເອົາທຸງຂຶ້ນຢູ່ໃນອາເມລິການີ້ນະ ມັນເຜີຍແຜ່ລັດທິຄອມມິວນິດຂອງມັນ. ອັນນີ້ແຫຼະ ເຮົາຢ່າຫຼົງເດັດຂາດ. ລັດຖະບານເພິ່ນກໍອາດຈະວ່າ ຄັນເຂົາສະຫງົບໄປແລ້ວ ເຂົາບໍ່ເຄື່ອນໄຫວຕໍ່ຕ້ານແລ້ວ ກໍອາດຈະໂຍະຍານບາງອັນບາງແນວ. ແຕ່ວ່າຢ່າລືມເດ້ ບາດມັນມີໂອກາດ ມັນປີ້ນເຈົ້າປັບໂລດໃດ໋ ມັນປີ້ນເຈົ້າປັບໂລດໃດ໋ ຢ່າລືມໃດ໋. ໃຫ້ເບິ່ງຄັກໆເດີ ຄວາມຮຸນແຮງທີ່ມັນເກີດຂຶ້ນນະ ມັນມາຈາກຫຍັງ? ບາງເທື່ອມັນມາຈາກສັນດານອັນນີ້ໄດ໋ນີ້ນະ. ຄວາມຮຸນແຮງທີ່ມັນເກີດຂຶ້ນທີ່ພວກທ່ານຮູ້ຈັກ ທີ່ຂ້າບໍ່ໄດ້ເວົ້າເຖິງນີ້ນະ ມັນມາແຕ່ໃສ? ມັນມາຈາກການແຊກແຊງນີ້ແຫຼະທັງໝົດນະ. ອາດຈະຈີນແຊກແຊງກໍໄດ້ ອາດຈະແກວແຊກແຊງກໍໄດ້. ແນວຄວາມຄິດມັນປ້ອນເຂົ້າໄປໃນສະໝອງເຈົ້າແລ້ວນະ ເຈົ້າບໍ່ຮູ້ຈັກດອກ. ເຈົ້າອາດຈະເປັນຄົນໄທ ເຈົ້າອາດຈະເປັນຄົນລາວ ແຕ່ເຈົ້າຮັບໃຊ້ ເຈົ້າເປັນເຄື່ອງມືເຂົາໄປແລ້ວ. ນີ້ ນັ້ນ ນ້ອງທະນະພອນມີຄວາມຄິດໃດ໋ ເຫັນບໍ່? ສຽງປືນແຕກນັດແລກກໍຢູ່ນະຄອນພະນົມ ໂດຍການຍຸຍົງສົ່ງເສີມຂອງແກວໂຮຈິມິນ. ນັ້ນ ລືມໄດ້ບໍ່? ລຸງເວົ້ານີ້ມັນເປັນຄວາມຈິງ ເພາະລຸງເຫັນຄວາມຈິງ ລຸງເຫັນກັບຕາຫຼາຍເຫດການເດີ້ ແຕ່ບາງອັນອາດຈະພູດໄມ່ໄດ້ ເພາະມັນຈະໄປແຕະຕ້ອງນະໂຍບາຍການເມືອງ. ລຸງພູດໄມ່ໄດ້ ແຕ່ລຸງພະຍາຍາມໃຫ້ເຂົ້າໃຈນະ. ໝູຍໍຂອງແກວ ຜົມເລີກກິນເລີຍຄັບ. I had bad experience in Isan that support communist. ແມ່ນ ທ່ານເຄຊີນີ້ ເພິ່ນເຄີຍເຂົ້າໄປໃນຖັນແຖວຄອມມິວນິດພຸ້ນໃດ໋ ຈາກອຳເພີບ້ານປ່າປາກນະ ບໍ່ແມ່ນທຳມະດາເດ້ ອຳເພີປ່າປາກ ຊ່ອງສຸມຄອມມິວນິດຢູ່ຫັ້ນເບິດ ພີ່ນ້ອງ. ແມ່ນ ເພິ່ນວ່າເພິ່ນມີ bad experience ໃຫ້ພີ່ນ້ອງຄິດເບິ່ງ ມັນມາແຕ່ໃສ? ມັນມາຈາກການເຄື່ອນໄຫວຂອງໂຮຈິມິນນັ້ນແຫຼະ. ເຫັນແລ້ວບໍ່? ນ້ອງທະນະພອນພູດຖືກ. ສຽງປືນແຕກຄັ້ງແລກຢູ່ບ້ານນາບົວ ອຳເພີເຣນູນະຄອນ ຈັງຫວັດນະຄອນພະນົມ. ໃຊ່ ດຽວ 1991 1991 ລຸງອອກໄປ ສູນນາໂພ ມັນມີຄ້າຍພະຍອດເມືອງຂວາງ, ຄ້າຍພະຍອດຂອງແມ່ທັບພາກທີ 2 ມັນຢູ່ຕົງກັນຂ້າມກັບເຂື່ອນເບື້ອງນັ້ນ. ຍ່າງໄປຫາຄ້າຍພະຍອດປະມານ 2 ໂລ ຫຼືຫຼັກກິໂລກວ່າໆ ແນມເຫັນກັນຢູ່ວ່າຊັ້ນໄປ, ເປັນກອງແມ່ທັບພາກທີ 2. ຂ້າງໆແມ່ທັບພາກທີ 2 ນັ້ນ ມີຄອມມິວນິດເປັນກອງຮ້ອຍກອງພັນຢູ່ໃນປ່າ. ພວກລຸງອອກໄປຫາກິນ, ໄປຕັດໄມ້, ໄປຫາເຫັດ, ໄປຫາກະປອມ, ໄປຫາຈັກຈັ່ນ, ຫາແມງແຄງ, ໄປເຈີກອງທັບຄອມມິວນິດຢູ່ໃນປ່າ ເປັນກອງຮ້ອຍ, ອາວຸດຄົບມື. ພວກລຸງກໍຕັ້ງຄຳຖາມວ່າ ເປັນຫຍັງໃນເມືອງໄທຈຶ່ງມີຄອມມິວນິດ? 1992 1981 ໄດ້ໄຫນ? 81 82 83 ມີຄອມມິວນິດຢູ່ໃຕ້ຫາງເຂື່ອນຂອງບ້ານນາໂພນັ້ນ. ນີ້ ແລ້ວພວກທ່ານຄິດວ່າມັນສະຫງົບແລ້ວບໍ? ປະເທດໄທບໍ່ມີຄອມມິວນິດແລ້ວບໍ? ແມ່ນຢູ່ ມັນບໍ່ມີການສູ້ລົບ, ມັນລໍຈັງຫວະ, ເຮົາບໍ່ຮູ້ແຫຼະ. ແລະຖາມວ່າມັນມາແຕ່ໃສ? ຂະເໝນໝູ່ນັ້ນ ມີລາວ ມີແກວປະສົມກັນ, ມີຄົນອີສານປະສົມກັນ ໃນພວກຄອມມິວນິດເຫຼົ່ານັ້ນນະ ທີ່ຂ້າພະເຈົ້າໄປເຈີຢູ່ໃນປ່າຫັ້ນນະ. ແຕ່ທະຫານນີ້ເຂົາບໍ່ສົນ, ທະຫານກໍນັບ ໜຶ່ງ ສອງ ໜຶ່ງ ສອງ ຢູ່ໃນອັນ ຝຶກຮ້າຍຢູ່ໃນຄ້າຍພະຍອດຫັ້ນ. ເອົ້າ ເປັນຫຍັງທະຫານຄືບໍ່ເຫັນລະມາປາບຄອມມິວນິດ? ໜ່ວຍລົບເຂົາດູແກວຢູ່ຄັບ, ຜົມກໍທະຫານເກົ່າຄົນໜຶ່ງທີ່ຜ່ານມາແລ້ວ. ເຮົາກໍບໍ່ຮູ້ຈັກ, ລຸງກໍພາກັນຖາມກັນວ່າ ເອົ້າ ເປັນຫຍັງໃນແມ່ທັບພາກທີ 2 ນີ້ ຄືບໍ່ມີອອກການເຄື່ອນໄຫວຮັກສາຊາຍແດນ ຮັກສາປ່າສາດົງອັນນີ້ ຈັ່ງໃຫ້ພວກຄອມມິວນິດມາປະຈຳການຢູ່ນີ້. ຫຍັບເຂົ້າໄປໃກ້ເຂົາວ່າ ຢຸດ! ຫ້າມເຂົ້າມານະ! ມີແຕ່ໝວກແງັບ ມີແຕ່ປືນອາກາ ຜູ້ບາງຄົນກໍໜ້າເປັນແກ້ວ. ຢູ່ໃນຫັ້ນໃນປ່ານະ ເປັນກອງຮ້ອຍ. ນີ້ ອັນນີ້ແຫຼະ ເລື່ອງຂອງມັນນັ້ນ. ກໍໄປເລາະເບິ່ງເດີ ບ້ານນາໂພ ບ້ານນາມົນ ຢູ່ແຖວເຂື່ອນນັ້ນ ມັນມາເຄື່ອນໄຫວໄດ້ຈັ່ງໃດ ເຮົາບໍ່ຈັກແຫຼະ. ທະຫານກໍບໍ່ເຫັນໃຫ້ຄວາມສຳຄັນອີ່ຫຍັງ ຝຶກທະຫານເຊີຍຢູ່. ແໜ ກໍຄືເຂົາໄປເຫັນໂຮຈິມິນຢູ່ນະຄອນພະນົມ ທະຫານກໍຊິເບິ່ງຊື່ໆຕິເບາະ. ເອົາລະພີ່ນ້ອງ ເປີດເຜີຍອອກມາໃຫ້ຟັງສ່ຳນີ້ແລ້ວ. ແມ່ນ ແຕ່ເມື່ອໃດອ່ອນແອປຶບ ຂ້າພະເຈົ້າວ່າພວກລັດທິຄອມມິວນິດມັນເປັນແບບນີ້ເນາະພີ່ນ້ອງ ຄົນໄທຄົນອີສານເຮົາຟັງເດີ. ລັດຖະບານລາວກໍບໍ່ຮູ້ຈັກວ່າມັນມີຄອມມິວນິດຈັກໂຕແຕ່ກ່ອນເນາະ. ຄອມມິວນິດມັນຝັງຢູ່ໃນວົງການເຈົ້າຫັ້ນ ຝັງຢູ່ໃນການຈັດຕັ້ງເຈົ້າຫັ້ນ. ເມື່ອໃດມັນໄດ້ຈັງຫວະມັນລຸກຂຶ້ນໂລດ. ພວກນີ້ນະມັນຝຶກມາຂະໜາດນັ້ນພຸ້ນໃດ໋. ພະເຈົ້າແຜ່ນດິນລາວນີ້ບໍ່ຮູ້ດອກວ່າຄົນທີ່ຈັບເພິ່ນນັ້ນແມ່ນຄົນໃກ້ຊິດເພິ່ນນັ້ນແຫຼະ. ຄວາມເຊື່ອຂອງເພິ່ນ ໃຜຊິຄິດວ່ານາຍພົນອ້ວນ ຄຳອ້ວນ ບຸບຜາ ເປັນຄອມມິວນິດ? ພະເຈົ້າແຜ່ນດິນລາວເຄີຍຄິດບໍ່? ຄົນຫຼວງພະບາງຄືກັນ ຕັ້ງເປັນນາຍພົນຄຳອ້ວນ ບຸບຜາ ເປັນຜູ້ບັນຊາການສູງສຸດ ເປັນລັດຖະມົນຕີປ້ອງກັນປະເທດ. ບາດມາຈັບເພິ່ນ ສັ່ງຈັບເພິ່ນ ແມ່ນນາຍພົນຄຳອ້ວນ ບຸບຜາ. ເຮັດວຽກໃຫ້ເຂົາລຽບຮ້ອຍແລ້ວ ຈັດການເຈົ້າຊີວິດລຽບຮ້ອຍແລ້ວ. ຄຳອ້ວນ ບຸບຜາກໍຕາຍໄປຢ່າງປິດສະໜາ. ຫຼາຍຄົນກໍຕາຍໄປຢ່າງປິດສະໜາ. ຕາຍແລ້ວ ເຫັນບໍ່? ຄົນທີ່ຫຼົງເຊື່ອຮັບໃຊ້ເຂົາກໍຕາຍໄປໝົດແລ້ວ. ເຫຼືອນີ້ບໍ່ມີຜູ້ໃດແລ້ວ. ແມ້ແຕ່ເດືອນ ສຸນນະລາດ ທີ່ເຄີຍຫຼົງເຂົາ ເຂົາກໍຂ້າຖິ້ມແລ້ວ ເຂົາສີດຢາຕາຍໃຫ້. ນາຍພົນແຈ້ງເຂົາໃຊ້ຈົນນາທີສຸດທ້າຍ. ສຸດທ້າຍແລ້ວເຂົາກໍໃຫ້ຢາຕາຍກອກປາກໃຫ້ກິນຕາຍ. ຍັງມີໃຄອີກບ້າງລະ ທີ່ຢາກເປັນເຫຍື່ອຄອມມິວນິດຕໍ່ໄປ ກໍເຊີນເລີຍຄັບ. ນັ້ນແຫຼະ ນັ້ນແຫຼະ ເສພີ ຕາຕາລາ ຄິດເອົາ ແລ້ວຄິດວ່າລາວຈະປອດໄພໄໝ? ແລ້ວແກວມັນຢຸດຄິດໄໝ ຢາກຈະຄອບຄອງປະເທດໄທ? ລາວແດງມັນຢຸດຄິດໄໝ ທີ່ຢາກເອົາປະເທດໄທນີ້ນະ? ຖາມເອົາ ຖາມໃນໃຈຕົງໆ ນະຄັບ. ຜົມຖາມໃນໃຈຕົງໆ ນະຄັບ. ກະແສທຸກວັນນີ້ພວກມັນກໍຍັງສ້າງຢູ່ ພວກມັນຍັງຝັນຢູ່ນະ. ຢ່າປະໝາດເກີນໄປນະຄັບ. ຖ້າມັນໄມ່ຢຸດ ແລ້ວເຮົາຈະທຳໄມຮ່ວມມືກັນລະ? ທຳໄມກັນເຮົາມາຮ່ວມມືກັນຕ້ານມັນລະ? ລຸງສຸນທະລາບອກເບາະແສໃຫ້ໝົດແລ້ວ. ແທນທີ່ຈະຂອບໃຈລຸງສຸນທະລາເດ້. ລຸງສຸນທະລາຮູ້ຫຼາຍຢ່າງທີ່ບອກເບິດແລ້ວ. ແທນທີ່ເຮົາຈະຮ່ວມມືກັນປ້ອງກັນ ຮູ້ຈັກແຊກແຊງສອດແສ່ງຫາດູ ແຕ່ເຮົາທຳເສີຍ ເໝືອນດັ່ງວ່າມັນໄມ່ມີອະໄລ. ສະບາຍດີຊົມພູ. ກໍຄິດວ່າ ໂອ້ຍ ຄອມມິວນິດບໍ່ມີຫຍັງດອກ ອະນຸສອນສະຖານກໍສ້າງໃຫ້ມັນແລ້ວ. ຢ່າ ຢ່າ ກໍເໝືອນດັ່ງພະເຈົ້າຊີວິດລາວຫັ້ນແຫຼະ ບອກ ເຈົ້າຊີວິດລາວອະ ເຮົາໃຫ້ມັນມາເປັນລາວນຳກັນແລ້ວ ເຮົາໃຫ້ມັນມາເຂົ້າແລ້ວ, ເຮົາໃຫ້ເງິນເດືອນມັນແລ້ວ, ເຮົາໃຫ້ໜ້າທີ່ມັນແລ້ວ.